ደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለትና እብ ወክድ ስቱድዮና እክል ሕድ ሰዓት 8 ገብአላ ናይ እለ አክባር ሰዓት ትግሬት ለልትቀረእ እቱ ወክድ ታምም ሀላ። ከሰልፍ ዐበይ አርእስ አክባር። መሀረጃን ኩልየት ተጃረት ወእጅትማዕየት ዐዲ ቀይሕ ተማ። እት አቅሊም ቅብለት በሐር ቀያሕ ካልአይት ደውረት ፍድኢት ሰረጣን ርሕም እግል ተአስተብደ ክምቱ ሸረሐ። እት ግላስ ደርሶ ለዐለው ደረሰ ሴድየት ነርስ ክምሰል ደሐረው ተአመረ። ብራዚል ወብሪጣንያ ዕላቀት ዲፕሎማስየት ወተጃረት ክምሰል ፈረመያ ሸረሐ። ድወል አውሮፓ እግል ዩክሬን ሰደይት ዕስክርየት ክምሰል ወድያ እግላ ተአመረ። እት ጃፓን 6.5 ለቅያሱ አርአደ ምድር ክምሰል ሳደፋ ሸረሐ። ዲብ ተፋሲሉ እግል ንትዐዴ። ዐስራይ መሀረጃን ኩልየት ተጃረት ወእጅትማዕየት ዐዲ ቀይሕ እምር ምህሮትና ዐማር ሀዳፍና ሐንቴ ለትብል ስቅራት ዮም 3 ማዮ ታማ። እሊ ምን ዋሬሕ ክልኤ ገብእ ለዐለ መሀረጃን ጅግረ አካዳምየት፣ ርያደት ወዓዳት፣ ዕፌ ስወር ወብዕድ ከምክም ክም ዐለ፣ መስኡል መሕበር ወጠን ሸባባት ወደረሰ ኤሪትርያ ናይለ ኩልየት ሻብ ካቡል ተክለ ሸርሐ። እተ ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ፣ መስኡለት መሕበር ወጠን ሸባባት ወደረሰ ኤሪትርያ ሳዋ ወውቁላት ኩልያት አሰይደ መንሱር እስማዒል፣ ለሐድረው እተ መናሰበት ፈናን ወኬትባይ ተእሪክ አሰይድ ሰለሙን ጸሀይ አትሐዘዮት ውርስ ተእሪክ ለትከስስ ወረቀት እፋይሕ ቀደመ። ዐሚድ ኩልየት ተጃረት ወእጅትማዕየት ዶክቶር እስቲፋኖስ ሀይሌ ማርያም እት አስመዐ ከሊመት፣ ርያደት፣ ዓዳት፣ እምር ክቱብ፣ ፍጥር ወዔፈ ስወር ከምክም ክም ዐለ ለመሀረጃን ፍገሪቱ ምን ሰነት ዲብ ሰነት ዲብ ዘይድ መጽእ ክም ህሌት ወደሐ። ሙደርሲን ወደረሳ እተ ሀበዎ ረአይ ለእግል አርበዕ አዋርሕ እብ ጅግረ ገብእ ለዐለ በርናምጃት መቅደረት ደረሰ ለፈትሽ፣ ክምሰልሁመ በክት መትባዳል ተጃርብ ለካለቅ ክምሰልቱ እንዴ ሐበረው፣ እብ ተእሪኮም ወጅንስየቶም ለልትሐበኖ ሸባባት እት ብንየት ዶር ቀድም ክም ሀለ ሐበረው። እት ደንጎባ ለተዐወተው ጃኢዘት ነስኦ ዲብ ሀለው፣ እብ ደረጀት ኩልየት ሄኒ መጃል ቃኑን ተዕሊም ተሀየባ። ፈርዕ ዓፍየት አቅሊም ቅብለት በሐር ቀያሕ ስታት ፊራሮ ፍድኢት ሰረጣን ርሕም ሐቆለ ቀየማ፣ ኤታን ካልአይት ደውረት ፊራሮ አፍገራ። እታ ዲብ ዮም 3 ወ4 ማዮ ዲብ መዲነት ባጽዕ እተ ገብአ ተቅይም መስኡላ ፈርዕ ዶክቶር ሄኖክ ተክለ፣ እብ ገበይ ፊራሮ እት ኩላ ወጠን ገብእ ለህሌት ፍድኢት እብ ዓመት እብ መሻረከት ኩሉ ምጅተማዕ እብ ፍንቱይ ሄኒ አፍርዓት ውዛረት ተዕሊም ወእዳራት ለአርአዋ መዓወነት ሐመዳ። እት ኖቨምበር ሰነት 2022 ለዐለት አወለይት ፊራሮ እብ ሰበት ሰብክ ወሳግም ክምሰለ ለትሐዘ ክምሰል ኢሰርገለት ለሳደፈ መታክል እንዴ ሰሐ፣ እታ ምን ዮም 8 እስክ 12 ማዮ ለትገብእ ካልአይት ፊራሮ ለሔሰት ፍገሪት እግል ትትረከብ ሰእየቱ ሸርሐ። እት ውዛረት ዓፍየት መስኡል በርናምጅ ፍድኢት አሰይድ ቴድሮስ ይሕደጎ፣ ማጸት ለህሌት ፍድኢት ክምሰልሁመ ኤሪትርያ እብ ደረጀት ዓለም ባጽሐተ ለህሌት ደረጀት እንዴ ሸርሐ፣ እተ ትገብእ ካልአይት ፍድኢት መዓወነት ኩሉ ምጅተማዕ እግል ተህለ አትፋቀዳ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እተ አስመዐተ ከሊመት ካቲመ፣ እግል ሰርገሎትለ በርናምጅ ለሸቀው ጀሃት ሐቆለ ሐመደት፣ እትለን አምዔላት ለትገብእ ካልአይት ፊራሮ እግል ትሰርገል እዳረት ምነ ለልጣለብ እግል ትውዴ ክምሰልቱ አከደት። እት መድረሰት ሴድየት ነርስ እስብዳልየት ዕስክርየት ግላስ ውዛረት ድፋዕ እግል ሰነት ወሰር እብ ሴድየት ነርስ ደርሶ ለዐለው 84 አንሳት ለልትረከበ ዲቦም፣ 166 አንፋር 33ይት ደውረት ክድመት ወጠን ዲብ ዮም 4 ማዮ እብ ሸሃደት ደሐረው። ሙዲር ናይላ መድረሰት ምደርስ ገብረ ብርሃን ሀብተ ገርገይሽ እተ አስመዐ ከሊመት፣ ለመድረሰት ክፋል ናይላ ዲብ ውዛረት ዓፍየት ለሀለያ ኩልያት ክምሰልተ እንዴ አሸራ፣ ውዛረት ዓፍየት ዲብ አዳለዮት አላት ተዕሊም፣ አብያት መዳርስ ሴድየት ነርስ ግንዳዕ፣ ባርንቱ መንደፈረ ሄኒ፣ እብ ፍዕል ወነዘር ለወደወ እግሎም ሰደይት ሐመዳ። ወኪለት ለደሐረው እብ ጀህታ እበ ደሐረው እቡ መጃል እግል ሸዕቦም ወወጠኖም ክምሰል ከድሞ እንዴ አከደት፣ እግል ዐወቶትለ በርናምጅ ለሸቀው ጀሃት ወመደርሲን ሐመደት። ሚዲካል ዳይሬክተር እስብዳልየት ዕስክርየት ግላስ ሌተናል ኮሎኔል ዶክቶር አርአያ ተክለ ሃይማኖት፣ ለደረሰ ሰነት 2022 እግል አትምሞ ክምሰል ዐለት እግሎም ምናተ እብ ለትፈናተ አስባብ ክምሰል ደንገረ፣ እሊ ሄኒ ዝያድ እግል ለአምሮ ክምሰል ሰደዮም እንዴ ሐበራ፣ መጃል ዓፍየት መስኡልየት ክብድት ሰበት ጠልብ ደረሰ እብ ንየት እግል ልሽቀዋ አትፋቀዳ። መድረሰት ሴድየት ነርስ እስብዳልየት ዕስክርየት ግላስ ውዛረት ድፋዕ፣ ምን ሰነት 2013 እንዴ አስተብዴት ዲብ አርበዕ ደውረት 188 አንሳት ለልትረከቦ ዲቦም 354 ደረሰ እድሕርት ህሌት። እት ምዴርየት መንደፈራ ዲብ ዳፍዖት ጀረይም ወዐገብ ለረከዘት መሓደረት ዲብ ዮም 4 ማዮ ሰርገለት። መስኡል መርከዝ ፖሊስ ናይላ ምዴርየት ተለንተ ምክኤል ፍሳዬ ተህበዩ ሸሬሕ፣ ዲበ ሐልፈው ሰለስ ወሬሕ 2023 እብ ዓመት 218 ዐገብ ክምሰል ጀራ፣ 57 ምኑ ጀረይም ክምሰልቱ እንደ አሸራ፣ 30 ሙጅሪሚን እብ መዓወነት ሸዐብ ክምሰል ጸበጠው አፍሀማ። መስኡል ዳፍዖት ጀረይም አሰይድ አብርሃለይ ፍስሐጼን እብ እንክሩ፣ ምስል ለሐልፈ ሰነት ልትርኤ ዲብ ሀላ ጀረይም ክምሰል ናቅሰ እለ ሄኒ ፍገሪት ናይለ ገብእ ተዕቢኣት ክምሰሉመ መዓወነት ሸዐብ ወፖሊስ ክምሰልቱ ወደሐ። እብ ብዕደት ጀሀት፣ መስኡል ዳፍዖት ጀረይም አቅሊም ዐንሰበ ሜጀር ተስፋይ ተስፋሁናይ እግል ኤሬና ተሀበየ ሐብሬ፣ እተ ሐልፈ ሰነት 1226 ጀረይም ክምሰል ሰጀለ፣ 27 መዋጥኒን ክምሰል ሞተው፣ ወዝያድ ሚልዮን ናቅፈ ለልትወገም ከሳር ዐፍሽ ክምሰል ጀረ ወደሐ። ቃይድ ፖሊስ አቅሊም ዐንሰበ ኮሎኔል ልብሱ ተስፋ ምክኤል እብ ጀህቱ፣ እተ አቅሊም ለለአፈሪህ ጀረይም ምንመ ይሀላ፣ ሙጅሪሚን ምን ሸዐብ ሰበት ኢልትወከሎ፣ ሸዐብ መዓወነቱ ምስል ፖሊስ እግል ለአተርድ አትፋቀዳ። እት እንክር ምውዳቅ ጸሓይ ምዴርየት ሰንዓፈ ለሀለያ እዳራት ደዋይሕ መሓደረት ጥጋዕ ተየበት። እት እዳራት ደዋይሕ ሮካይቶ እተ ሀለያ ዐዶታት፣ መስኡለት ዓፍየት ሸዐብ አሰይደ አምለሰት መሓሪ፣ እግል ዳዒማት ናይለ ሕማም እግል ልብዴ እብ ሰብ መቅደረት ዓፍየት ገብእ ለሀላ ጅህድ እግል ልትዓወት ፈዛዐት ወመቅሬሕ ሸዐብ ክምሰል ጠልብ አፍሀመት። መስኡል ዓፍየት ናይለ ምዴርየት አሰይድ አሰር አልአዘር እብ ጀህቱ፣ ዶር ወከይል ዓፍየት ዐድ ዲብ ዳፍዖት ናይለ ሕማም ዐቢ ክምሰልቱ እንደ ሐበረ፣ እሊ ሕማም እሊ መደረት ዐባይ ሰበት ሰብብ ሸዐብ መደጋጉ እግል ለአተርድ አትፋቀደ። ወኪል ክደማት እጅትማዕየት ናይለ ምዴርየት አሰይድ ግርማይ ገብረሂወት እብ ጀህቱ፣ ደፊን ሕፈር ዔማይ ጫጮት፣ ዋጅብ አግቡይ መትናፍዖት ለሙስያት፣ አከዶት ደማነት ነዳፈት ገሌ ምነ ጥጋዕ ለልሀውን አግቡይ ክምሰልቱ ወደሐ። እዳረት አቅሊም ምግብ 41 አንሳት ለአቡቶም 86 ወከይል ዐዶታት ዲብ ገበይ ተድቢር ማል ወጸቤት ስጅል ወፋቱረት ለረከዘ ተእሂል ተህየባ። ለተእሂል ዲብ ምዴርየት ብሪክ፣ ሰረጀቃ፣ ጋለ ነፍሒ ወብዕድ ዐዶታት ደዋይሕ አስመራ ክምሰል ተህየባ፣ ምን መማቅርሐይት ናይላ ተእሂል መስኡል እዳረት ወማልየት አሰይድ ሲራክ ኪዳነ ሐበራ። ለተእሂል ነሰው ዲብ ተዕሊም ለሔሰው ገብኦ ዲብ ሀለው፣ እብ ሕርያን እዳረት ዐዶታት ክምሰል መጸው፣ እዳረት አቅሊም ምግብ እግል ሰርገሎት ለበርናምጅ አርበዕ ተጃርብ ለቦም መደርሲን ወአላት ክምሰል አዳሌት ሐበራ። መመቅርሐን ሸቁል ምዴርየት ብሪክ አሰይድ እምሐጼን ግርማይ፣ አትሐዘዮት ለተእሂል እንደ አሸራ፣ ለተእሂል ነስኦ ለህለው አንፋር ለነስኦ ደርስ ዲብ ፍዕል እንደ ተርጀሞ፣ እት ፍገሪት ሸቅል ዶሮም እግል ለአግዱ ሄኒ መክራ። ሓይሳም ወሓይሳት መተቅበለት ሐቆለ መትዐደይት አክባር ካርጅ። ብራዚል ወብሪጣንያ ዕላቀት ዲፕሎማስየት ወእቅትሳድ እግል ልውደያ አተፈቀያ። ለእትፋቅየት ርኢስ ብራዚል ሉላ ዲ ሲልቫ ማለ 5 ማዮ ምስል ወዚር ብሪጣንያ ሪቺ ሱናክ ዲብ መዲነት ለንደን እተ ወደወ ህድግ ቱ። ብሪጣንያ ወብራዚል ዋድያሁ ለሀለያ ወራታት ተጃረት ዝያድ ክምሰል ለአዳቅባሁ ክልኢቶም ሜርሐት ፈሀመው። ርኢስ ብራዚል ሉላ ዳ ሲልቫ፣ ዐቂብ ድባዕ አማዞን እግል ብራዚል ሌጠ ለትርፍ ሰበት ኢኮን፣ ኩለን ድወል ዶረን እግል ልቀድማ ትፋቀዳ። እት ሀጎጋይ ለሀለያ ድወል አውሮፓ ሐድ ቢልዮን ዶላር፣ ዐፍወን፣ እት ሀጎጋይ ለሀለያ ድወል አውሮፓ ሐድ ቢልዮን ዩሮ ለትገብእ ሰደይት ዕስክርየት እግል ዩክሬን ክምሰል ወደያ ተአመረ። ሩአሳእ ናይለ ድወል ማለ 5 ማዮ ዲብ ሰደይት ሐቆለ ፈረመው፣ እት ለሐጭረ ወክድ ክምሰል ትትነደእ ሐበረው። ድወል አውሮፓ እግል ዩክሬን ሰደይት ዲብ ወድያ እብ ሐርብ እንደ አመስመሰያ፣ እት ሩስያ መኔዕ እግል ልግባእ ሻቅያ ክምሰል ዐለያ ለልትአመር ቱ። ምናተ ለድወል ሩስያ ክም በሊስ ለነስአተ ምስዳር፣ መሻክል አሳስያይ ጠለባት ነብረ እብ ዓመት፣ ጃዝ ወጋዝ እብ ፍንቲት ሳድፈን ክም ሀላ ተቃሪር ለአፍህሞ። ማለ 5 ማዮ ዲብ ጃፓን እበ ሳደፋ 6.5 ለቅያሱ አርአዳይ ምድር እት አዳም ወዐፍሽ መደረት ክምሰል ጀሬት ልሸረሕ ሀላ። እታ 12 ኪሎ ሜተር ቆሪነ ለቡ ምድር ለሳደፈት ብቆት ጠቢዐት፣ እብ ውሕዱ 20 ነፈር ክምሰል ጃርሐ ወእት አብያት መደረት ክምሰል ጀሬት ተአመራ። ሰብ መቅደረት እርድ ጃፓን አዜማ ዝያድ አርአዳይ እግል ልሳድፍ ሰበት ቀድር፣ ስካን ምግባይ እንክር ጃፓን እግል ልትሓፈዞ ወልደገጎ ላከው። ዲብ ጃፓን አርአዳይ ምድር ኩል ዶል ክምሰል ሳደፍ ለሐበረው ተቃሪር፣ እት ሰነት 2011 እባ ሳደፋ 9 ሬክተር ለቅያሱ አርአዳይ ምድር 18,000 ነፈር ክም ሞተው ለአፍህሞ። አክባር እንደ አትመምና ቀደም ንሳረሕ ምንኩም፣ እግል መትፋቀዲ እግል ደርስ አክባር እብ ድግማን። መህረጃን ኩልየት ተጃረት ወእጅትማዕየት ዐዲ ቀይሕ ተማ። እት አቅሊም ቅብለት በሐር ቀያሕ ካልአይት ደውረት ፍድኢት ሰረጣን ርሕም እግል ተአስተብደ ክምሰልቱ ልሸረሕ ሀላ። እት ግላስ ደርሶ ለዐለው ደረሰ ሴድየት ነርስ ክምሰል ደሐረው ተአመረ። ብራዚል ወብሪጣንያ ዕላቀት ዲፕሎማስየት ወተጃረት ክምሰል ፈረመያ ሸረሐ። ድወል አውሮፓ እግል ዩክሬን ሰደየት ዕስክርየት ክምሰል ወድያ እግላ አትአመረያ። እት ጃፓን 6.5 ለቅያሶ ርዕደ ምድር ክምሰል ሳደፋ ተአመረ። ናይ ዮም ምሴት አክባር ትግሬ እትለ ተማ።